अध्यक्षଙ୍କୁ ଯଦି ଭଲ ନ ପାଇବା ତାହେଲେ ଆଉ କାହାକୁ ଭଲ ପାଇବା। ତେଣୁ ରାଜଧାନୀ କଲେଜ ଯଦି ରାଜଧାନୀ ନାମରେ ଯଦି ଗୋଟିଏ କଲେଜ ଥାଏ ସିଏ ହେଉଛି ବିଶ୍ୱରେ ଗୋଟିଏ କଲେଜ ହେଉଛି ରାଜଧାନୀ କଲେଜ। ଯଦି ସବୁଠାରୁ କଲେଜ ପିଲା ଭିତରେ କିଏ ଭଲ ଥାନ୍ତି ସିଏ ସବୁଠାରୁ ସବୁ ଭଲ ପିଲା ହେଉଛି ରାଜଧାନୀ କଲେଜ। ଯଦି ରେଡ୍ କ୍ରସର ପ୍ରଥମ କାର୍ଯ୍ୟକ୍ରମ ଏଇଭଳି ଯଦି ଓଡ଼ିଶାରେ କୋଉଠି ହେଇଥାଏ ତାହେଲେ ସିଏ ହେଉଛି ରାଜଧାନୀ କଲେଜ। ଯେତେ ପ୍ରକାର ଆମେ କ୍ୟାମ୍ପ କରିଛୁ ମୁଁ ରମାଦେବୀ କଲେଜରେ ହେଡ୍ ଅଫ୍ ଡିପାର୍ଟମେଣ୍ଟ ମ୍ୟୁଜିକ୍ ଅଛି କିନ୍ତୁ ଆମେ ଯେତେ କଲେଜ କରୁଛୁ ଦୁଇଟା ଆର୍ଟି କଲେଜ ଅଛି ଗୋଟେ ହେଲା ଆର୍ଟି ହେଲା ରମାଦେବୀ ଆଉ ଗୋଟେ ହେଲା ଆର୍ଟି ହେଲା ରାଜଧାନୀ ରାଇଟ୍। ତେଣୁ ଆମର ତମର ସମ୍ପର୍କ ବହୁତ ଭଲ। ତେଣୁ ନିଶ୍ଚିତ ଭାବରେ ମୁଁ ପିଲାମାନଙ୍କୁ ଆଜି ଦେଖିଲି ସବୁବେଳେ ଜାଣିଥିଲି ପିଲାମାନେ ଭଲ ପାଠ ପଢ଼ନ୍ତି ଟିକେ ବେଳେବେଳେ ଟିକେ ଚଗଲାମି କରନ୍ତି ରାଜଧାନୀର ନାଁ ଅଛି କିନ୍ତୁ ଆଜି ଜାଣିନଥିଲି ଆଜି ସୂଚକରେ ଦେଖିଲି ଶୁଣିବାଟା ଠିକ ନୁହେଁ। ସତଟାରୁ ମିଛ ହଉଛି ମାତ୍ର 4 ଆଙ୍ଗୁଳ କୋଉଠି ଆଖିରେ ଯାହା ଦେଖିବ ସତ କାନରେ ଯାହା ଶୁଣିବ ମେ ବି ସତ ହେଇପାରେ ମିଛ ହେଇପାରେ। ତେଣୁ ଆମେ କହୁଛୁ ଡିଷ୍ଟାନ୍ସ ହଉଛି ସତ ମିଛର 4 ଆଙ୍ଗୁଳ ଡିଷ୍ଟାନ୍ସ। କିନ୍ତୁ ଆଜି ମୁଁ ଯାହା ସତ ଦେଖିଲି ପିଲାମାନେ ଏତେ ଭଲ ଡ୍ରାମା କରିପାରିଥାନ୍ତି ଜୋରଦାର କରିଥିଲେ ଯୋଉ ପିଲାମାନେ କରୁଥିଲେ। ଆଉ ସାର୍ ମାନେ ଭଲ ପାଠ ପଢ଼ାନ୍ତି ସବୁ କଲେଜ ମୁଁ ଜାଣିଛି ସାର୍ ମାନେ ଏତେ ଭଲ ଡାଇରେକ୍ସନ ନାଚ ଦେଇପାରନ୍ତି ତା ମଧ୍ୟ ଆଜି ପ୍ରଥମ ଦେଖିଲି। ସବୁ ପିଲାମାନେ ବଦମାସି କରିପାରନ୍ତି କିନ୍ତୁ ଷ୍ଟେଜରେ ନାଚ ହେଉଥିଲା ବେଳେ ପିଲାମାନେ ଆଉ ଟିକେ ବଦମାସି କରନ୍ତି କିନ୍ତୁ ଆଜି ପିଲାମାନେ ଶାନ୍ତଶିଷ୍ଟ ଭାବରେ ଖେଳାଇକି ଶୁଣୁଥିଲେ ସିଏ ମଧ୍ୟ ପ୍ରଥମ ମୁଁ ଦେଖିଲି। ଆଉ ଗୋଟେ ଦେଖିଲି ପିଲାମାନେ ମୁଁ ଆସିଲେଣି ଘଣ୍ଟେ ହେଲା ମୁଁ ବୁଲୁଥିଲି ଜଷ୍ଟ ସ୍ପାଏ ଭଳିଆ ମୋତେ କେହି ଚିହ୍ନି ନଥିଲେ ଆପଣ ପିଲାମାନେ ତୁମେ ଜାଣିନ କିନ୍ତୁ ମୁଁ ପିଲାମାନଙ୍କର ଚର୍ଚ୍ଚା ନେଉଥିଲି ମନେ ମନେ ନେଉଥିଲି ମ୍ୟାଡ଼ାମକୁ କହୁଥିଲି ରାଜଧାନୀ କଲେଜ ଖରାପ ବୋଲି କିଏ କହୁଥିଲା ମୋ ଆଗକୁ ଡାକିବ ନା ଆଜି ମୁଁ ପ୍ରମାଣ କରିଦେବି ଯଦି ଭଲ ପିଲା ଥାନ୍ତି ସେ ରାଜଧାନୀ କଲେଜ ମୁଁ ଘଣ୍ଟେ ହେଲା ଆସୁଛି ଅବଜର୍ଭ କରୁଛି ରାଜଧାନୀ କଲେଜ ଭଳିଆ ପିଲା ହୁଏ ତ ଆଉ କେଉଁ କଲେଜ ଥିବେ କି ନାହିଁ ସନ୍ଦେହ ଝିଅ ପୁଅ ନିର୍ବିଶେଷରେ। ତେଣୁ ମୁଁ ପିଲାମାନଙ୍କୁ ରେଡ୍ କ୍ରସ୍ ତରଫରୁ ନିଶ୍ଚିତ ଭାବରେ ବଧେଇ ଜଣାଉଛି କିନ୍ତୁ ପିଲାମାନେ ଆମେ ଭୁଲିଯିବା ନାହିଁ ଆମ ପାଖରେ ବଡ଼ ଶତ୍ରୁ ଅଛି କିଏ କରୋନା ନାହିଁ ଆଉ ଗୋଟେ କିଏ ଆଇଲା କଳିଙ୍ଗ ମାଟିରେ କରୋନା ଚାଷ ବିହନ ଦେଇଛି ଚାଇନା ଦେଶ। କଳିଙ୍ଗ ମାଟିରେ କରୋନା ଚାଷ ବିହନ ଦେଇଛି ଚାଇନା ଦେଶ ବିହନଟା ହାଇବ୍ରିଡ ଦିନକୁ ଦିନ ସେ ଯାଉଛି ମାଡ଼ି ଆଜି ପୋତି ଦେଲେ କାଲିକି ଫଳ ମନ ଇଚ୍ଛା ଯେତେ ତୋଳୁଛ ତୋଳ। ସାବଧାନ ହୋଇ ଫଳ ଖାଇବ ନହେଲେ କୋଭିଡ ହସ୍ପିଟାଲ ଯିବ ତା ଫଳ ଖାଇଲେ ଦେହରେ ତାତି ବିନା ନିଶୁଣିରେ ସ୍ୱର୍ଗ ପ୍ରାପ୍ତି। ତେଣୁ ପିଲାମାନେ ନିଶ୍ଚିତ ଭାବରେ କଲେଜ ଆସ ବା ମାର୍କେଟ ଯା ମନେ ରଖିଥିବ ସବୁବେଳେ ମୁହଁରେ ଖଣ୍ଡେ ବାନ୍ଧୁଥିବ ହାତକୁ ଟିକେ ଧୋଉଥିବ ଏବଂ ଟିକେ ଦୂରେଇକି ରହୁଥିବ। ଏତିକି ଯଦି ଆମେ ମେଣ୍ଟେନ କରୁଛେ ତାହେଲେ ଆମେ କୋଭିଡ ହସ୍ପିଟାଲ ଯିବା ନାହିଁ। ବାପା ଆମ ପାଇଁ କାନ୍ଦିବ ନାହିଁ। ବାପା ମାଙ୍କ ଦାୟିତ୍ୱ ବି ଆମର ତାଙ୍କୁ ବି ସଚେତନ କରିବା ବାପା ଅଯଥାରେ ବାହାରକୁ ଯାଅ ନାହିଁ ହାତ ନ ଧୋଇକି ଘରକୁ ଆସ ନାହିଁ ଜୋତା ବାହାରେ ନ ଓହ୍ଲେଇ ଘରକୁ ପଶ ନାହିଁ ଯୋଉ ଡ୍ରେସ୍ ପିନ୍ଧି ଯାଇଥିବ ତାକୁ ବାହାରେ ନ ରଖିବା ନ ଧୋଇକି ଘର ବେଡରୁମକୁ ଆସ ନାହିଁ। ତେଣୁ କରୋନା ଆମକୁ ବହୁତ କଥା ଶିଖେଇଛି। ଏବଂ ଆଉ ଗୋଟେ କଥା କହିବି ପିଲାମାନେ ଯୋଉ ସାର୍ଙ୍କର ଯୋଉ ଉଦ୍ଦେଶ୍ୟ ଥିଲା ସାର୍ ଯେତେ ଥର ରିହର୍ସାଲ କରନ୍ତି ମୋ ସହିତ କଥା ସାର୍ ଏଇ ଜିନିଷ କରିଛି ଅତି ସୁନ୍ଦର ଭାବରେ ମୋର ଭାରି ମନ ଥିଲା ଟିକେ ଦେଖିବା ପାଇଁ ଯାହା ହଉ ଆଜି ସମୟ ନଷ୍ଟ କରିନି ମୁଁ ଯୋଉ ସମୟ ଦେଇଛି ଆଜି ନିଶ୍ଚିତ ଉପଯୋଗ କରିଛି। ପିଲାମାନେ ରକ୍ତଦାନ କେତେ ଜଣ କରିବ ଟିକେ ହାତ ରଖିବ ଆମ ଭିତରେ ମୁଁ 18 ବର୍ଷ ହେଇନି ପରା ବାସ୍ ଯୋଉମାନେ ହାତ ରଖି ଗୋଟେ ଜୋରଦାର କରିଥାନ୍ତି ଯୋଉମାନେ ହାତ ये କାହାକୁ ଦେଲ ଯୋଉମାନେ ହାତ ନ ଟେକିଥିଲେ ତାଙ୍କୁ ଦେଲ। ପିଲାମାନେ ଜଣେ ରକ୍ତ ଦେଲେ 4 ଜଣଙ୍କ ଜୀବନ ରକ୍ଷା ହଉଛି କାରଣ ମୁଁ ଯେତେବେଳେ ରକ୍ତ ଦେଇଥିଲି 17 ଆରମ୍ଭ କରିଥିଲି ମୁଁ 105 ଥର ଆଜି ପର୍ଯ୍ୟନ୍ତ ରକ୍ତ ଦେଇ ସାରିଛି। ଏବଂ ମୁଁ ଯେତେବେଳେ ରକ୍ତ ଦଉଥିଲି ଗୋଟିଏ ହୋଲ୍ ବ୍ଲଡ୍ ଜଣକୁ ଦିଆଯାଉଥିଲା ଆଜି ଆମ ପାଖରେ 1.5 କୋଟି ଟଙ୍କା ଦିଆ ଯୋଉ ମେସିନ୍ ପହଞ୍ଚିଛି ଜଣେ ରକ୍ତ ଦେଲେ ତାକୁ 4 ଭାଗ କରାଯାଉଛି ପ୍ଲେଟଲେଟ୍ ପ୍ଲାଜମା ହ୍ୱାଇଟ୍ ବ୍ଲଡ୍ ସେଲ୍ ରେଡ୍ ବ୍ଲଡ୍ ସେଲ୍ କରାଯାଉଛି ଯାହାର ଯାହା ଦରକାର ତାକୁ ଦିଆଯାଉଛି। ତେଣୁ ମୁଁ ଯଦି ଜଣଙ୍କର ଆଶୀର୍ବାଦ ପାଉଥିଲି ତମେ ମାନେ ଥରେ ଦେଲେ 4 ଜଣଙ୍କର ଆଶୀର୍ବାଦ ପାଇବ ଆଉ ଯଦି 100 ଥର ଦେଲ 400 ଲୋକଙ୍କର ଆଶୀର୍ବାଦ ପାଇବ। ଏବଂ ପିଲାମାନେ ମନେ ରଖ ଦାନ ଅନେକ ଦାନ ଅଛି ଦ୍ରୁତ ଦାନ ଅନ୍ନ ଦାନ ବସ୍ତ୍ର ଦାନ ଜ୍ଞାନ ଦାନ ସମୟ ଦାନ ବା ଅଙ୍ଗ ଦାନ କିନ୍ତୁ ଯାହା ନଦେଲେ ଆଉ କିଏ ଦେଇପାରେ ବା ସିଏ ଆଜି ନ ପାଇଲେ କାଲିକି ସେ ବଞ୍ଚିପାରେ। ଜଣେ ନ ଖାଇକି 21 ଦିନ ରହିପାରିବ ଜଣେ ପାଣି ନ ପିଇ 3 ଦିନ ରହିପାରିବ ଏବଂ ଜଣେ ମଲା ପରେ ବି ଫେରି ପାରିବ କିନ୍ତୁ ରକ୍ତ ଯାହାର ଦରକାର ଯଦି ନ ଦିଆଲା ସେ ସାଙ୍ଗେ ସାଙ୍ଗେ ଚାଲିଯିବ ଆଉ ଫେରିବାର ନାହିଁ। ତେଣୁ ପିଲାମାନେ ଯୋଉମାନେ ରକ୍ତ ଦଉଛନ୍ତି ପୁଣି କୋଉମାନେ ରକ୍ତ ଦେବେ
जहाँ रोग हो कौ रोग हो जेकोसी रोग थंडा सर्दी जब औषध खाऊ देपारे राति उपास शोच देपारे राति निद होनी देपारे राति पिला मद जो पीला मद यदि पीथब देपारे गंजे टाणुले देपार ना राति जदि निद न होपारे सका जब उपवास अच्छे देपारे सका भात खाई देपारे जब तुमको हाई ब्लड प्रेसर अच्छे देपारे लो ब्लड प्रेसर अच्छे देपारे जंडिस अच्छे देपारे आप जब HIV पॉजिटिव अच्छे देपारे आनिमिया देपारे ब्लड नहीं देपारे ब्लड देते 3 मास पर्यटन देपारे जब कुकुर कामुड़ी वर्षे देपारे ऑपरेशन माइनर ऑपरेशन 6 मास दे पारे मेजर ऑपरेशन थे वर्षे दे पारिबो नाही ताले दब किए मने रख पिला माने जे ब्लड डोनेशन कैंप को गला एवं सेठी कांदी के गड़िले भी तुम ठारू निया जीवो नाही जदि एतिकी क्राइटेरिया फुलफिल न होची हिमोग्लोबिन जदि 12% नाही निया जीवन वेट जदि 40 45 50 केजी न अछि निया जीवन ए जदि 18 ରୁ 65 न अछि निया जीवो नाही जार निगला एवं 35 दिन पर्यंत तुम पाक कौन फोन आसलानी तुम्हें जान जदि भारत वर्ष नुहे विश्व जदि केते जन अछंती जे सुस्थ शरीर वाला तन्मध्य मु जड़े जहाँ को केबे कहा बापा माँ परीक्षा करी कराए कोई ना मो छुआ निरोगी अच्छी बोली आमर एते बढ़िया सचेतनता अच्छी आम रोग ना टेस्ट करूना हॉस्पिटल जाऊना तेणु केवल गोटे बाट हूँ जब आम ब्लड आमको निगला आम जानले 100% आम सुस्थ अच्छु तेणु पिला माने जानिबा बाटटी आउ गोटे बड़ कथा कहवा कथा नुहे जी ब्लड दिए कौन पाए आम तो देखा कथा ना तेणु ब्लड देला बेले भी आम जान मो देह केते ब्लड अच्छी पर केजी लेडीज मान झील मान स्त्री लोक मान पर केजी 66 ml ब्लड अच्छी पर केजी पुओ मान 76 ml ब्लड अच्छी आमे मात्र दौचे पर केजी 5 to 8 ml एवं भगवान एते सुंदर कथा करिसंती आम पे डेली डे टू डे लाइफ रे दरकार पाई मात्र 50 ml ब्लड ही सफिशिएंट तो आउ झील मान जो 16 ml अधिका देइछंती एवं पुओ मान 26 देइछंती आमे आराम का 5 ରୁ 8 ml हम देई परिबा तेणु आमे केबे डरिया ने मोर ब्लड जो कहउतला मोर कोन तो पतला अछि पतला रे ब्लड न दबार नाही मोटा वाला टे ब्लड न थाए मोटा वाला यदि एनीमिया पेशेंट से ब्लड दे परिबो नाही पतला वाला जो सुस्थ थो 18 केजी 45 केजी 50 केजी भीतर अच्छी तेणु पिला माने रक्त दबा पे मानसिकता दरकार शारीरिक ओजन दरकार एवं सब बेले चिंता कर जदि मु सेवा किछि करि पारुनी जदि थरे ब्लड जीवन दे दउची बा प्रति वर्ष 2 थर दे दउची पुओ माने वर्ष को 4 थर दे पारिबे झियो माने 3 थर दे पारिबे जदि एतिकी सेवा मु करूची भगवान पाखरे आमे निश्चित भाव रे निजको प्रतिपादित करिबा जे तमे जो संसार को पठेइथिल अधिका जो मते ब्लड देइथिल मु दान करी लोकन को जीवन बंचैछि आ एठी दुख करिवि झियो मान को काहे कि 10 ml कमै देले भगवान झियो माने चिंता करिना 10 ml काहे कमै सब बेले को जे पुओ माने हम ऊपर अछन पुओ माने ऊपर नाथि भगवान केडे सुंदर कथा कहिथिले झियो माने एथि पई रेड क्रॉस आरंभ होई झियो माने गोठारु युद्ध हला बेले गां रे कोनस पुरुष रहउ नथले सेते बेले केवल झियो माने रहउथले स्त्री लोक माने रहउथले डोनान टाइम से झियो स्त्री लोक गाड़ी की सेवा देथिले रेड क्रॉस आरंभ करथिले तेणु गोटे जोरदार करताली हमर भौणी मानक पई झियो मानक पई सेई माने ही एक प्रतिष्ठाता आ सेई माने ही इंस्पायर एबे ब्लड डोनेशन पई जदि कोटे मना करछ गोटे झियो दे कोनस कोटे आसी ब्लड दबक पात्र एवं निश्चित भाव रे मैडम नमस्कार हम गणेश मित्र मैडम अच्छा जोरदार करते मैडम मैडम भाषण के शुणव मैडम कथा के शुणव मैडम कार्य के देखो मैडम कथा को निश्चित निरीक्षण कर जड़े बेस इन्स्पायर कला जड़े मैडम धन्यवाद दूसरी पिला माने आउ समय लेबे नहीं तेणु समस्त मो अनुरोध करी आपण मैंने आगामी भविष्य जेबे ब्लड डोनेशन हम जमती से जिते पैकेट आनिक आसते जमती एठी आसला कम पड़ो ताहले हम जड़े राजधानी नंबर 1 निश्चित भाव बहुत बहुत धन्यवाद पिला मानक निश्चित आउ थे बधाई जनाऊँगी मैडम को प्रणाम जनाऊँगी एवं सार को कृतज्ञता जनाऊँगी एवं मोर पिला माने समस्त को मु आउ थे भगवान प्रार्थना करी समस्त सुस्थ रुहतु रक्त दबा समस्त ठीक जय जगन्नाथ जय जगन्नाथ।